ܟܡܝܢܢ ܟܘ ܒܫܝܢܐ ܐܬܝܬܘ ܠܘ lansering ܕܘܟܬܐ ܕܡܠܦܢܐ ܓܒܪܝܐܝܠ ܐܦܪܝܡ، ܕܟܬܝܘ ܥܠ ܐܘ ܥܡܝܕܢ ܐܘ ܣܘܪܝܝܐ، ܘܕܝܠܢܐܝܬ ܥܠ ܐܝ حركة ܣܘܪܝܝܬܐ، ܘܐܝܢܐ ܩܕ ܟܐܡܢܐ ܣܘܪܝܝܐ ܠܦܗܡ ܐܝܬܠܝ ܦܘܕܐ ܟܩܨܕܢܐ ܐܝ حركة Assyriska rörelsen ܘAssyriska folkgruppen ܝܥܢܝ. ܩܐ ܝܘ ܓܠܒܐ ܐܘܠܨܝܐ ܚܐ ܟܬܘ مكتب ܙܒܢܝܕܐ ܕܪܘܚܗ، ܐܝ ܬܫܥܝܬܐ ܕܪܘܚܗ. ܐܝܢܐ ܩܕ ܚܐ ܕܠܐ ܟܬܘ مكتب ܙܒܢܝܕܐ ܕܪܘܚܗ، ܘܢܛܪ ܠܓܝܪ ܢܫܐ ܕܟܬܒ ܠܗ ܐܠܗ، ܓܬܝܘ ܦܘܕܐ. ܡܘܚܐ ܟܠܙܡ ܚܐ ܟܬܘ مكتب ܙܒܢܝܕܐ ܕܪܘܚܗ، ܘܐܘ مكتب ܙܒܢܝܕܐ ܐܘ modern ܕܘܥܕܐ ܕܟܥܝܫܠܗ ܐܣܬܐ. ܐܝܕܝܥܝܐ ܟܬܠܢ ܫܝܠܐ ܩܛܪܐ ܕܘܫܡܐ ܒܝܢ ܕܘ ܥܡܝܕܢ. ܦܠܝܓܢܐ ܟܕ ܥܡܐ ܠܬܪܝ ܦܠܩ̈ܐ، ܟܕ ܣܘܪܝܝܐ ܘܐܘܪܡܝܐ. ܒܣ ܓܠܒܐ ܡܘ ܥܡܐ ܟܡܫܐܠ ܪܘܚܗ ܐܘ ܫܝܠܢܐ ܩܐ ܝܘ ܐܝ حركة ܐܝܡܬܢܝܬܐ ܣܘܪܝܝܬܐ، ܝܣܬܐ Assyriska rörelsen ܗܩܝܣ ܦܪܦܣܬܐ ܝܘ. ܗܢܝ 20 ܫܢ̈ܐ ܥܨܝܐ ܘܟܠܝܐ ܒܕܘܟܬܐ ܠܐ ܡܫܘܫܛܠܗ ܪܘܚܗ. ܘܐܘ ܫܝܠܢܐ ܓܠܒܐ ܓܝܠܐ ܕܩܐܡ ܗܪܟܐ ܟܡܫܐܠܗ ܘܠܐ ܟܚܘܙܐ ܠܗ ܦܘܢܝܐ. ܘܐܘ ܫܝܠܢܐ ܦܬܝܚܐ ܝܘ، ܟܟܪܟ ܥܠ ܦܘܢܝܐ. ܒܣܒܘܬ ܐܕܐ ܐܘ ܟܬܒܐ ܕܡܠܦܢܐ ܓܒܪܝܐܝܠ ܐܦܪܝܡ، ܟܝܬ ܣܒܪܐ ܕܡܫܠܛ ܒܗܪܐ ܥܠ ܐܣܒܒ̈ܐ ܕܝ حركة ܐܝܡܬܢܝܬܐ ܟܠܝܐ ܘܦܐܫܐ ܒܕܘܟܬܐ ܕܠܐ ܡܫܘܫܛܠܗ ܪܘܚܗ. ܓܠܒܐ ܒܝܢ ܕܘ ܥܡܝܕܢ ܐܝܕܝܥܐ ܝܘ، ܐܝܢܐ ܩܕ ܟܡܝ ܬܫܓܠ ܥܠ ܐܘ مكتب ܙܒܢܐ ܕܘ ܥܡܝܕܢ، ܟܕܘܥܪܝܢܐ 2-3 ܐܠܦ̈ܐ ܫܢ̈ܐ ܠܚܠܦ. ܟܘܐܠܢ ܫܒܗܪܐ ܒܘ مكتب ܙܒܢܝܕܢ، ܕܟܕܘܥܪ ܠܐ ܢܘܬܪܝܐ، ܠܐ ܐܟܕܝܐ، ܠܐ ܫܡܪܝܐ. ܒܣ ܓܠܒܐ ܢܩܘܬܐ، ܟܛܘܥܝܢܐ ܐܘ مكتب ܙܒܢܝܕܢ ܕܘܥܕܐ ܕܟܥܝܫܝܢܐ ܠܗ. ܘܒܘ ܡܗܘܫ ܩܘܠܢܐ ܓܠܒܐ ܙܚܡܐ ܟܓܪܫܐ ܐܝ ܥܠܝܡܘܬܐ ܕܟܚܙܝܐ، ܟܩܘܕܪܐ ܚܙܝܐ ܪܘܚܗ ܒܘ ܕܝܣܟܐ ܐܚܘܢܢܐ. ܡܝܕܐ ܕܟܬܝܘ ܓܠܒܐ ܐܘ مكتب ܙܒܢܢܐ ܪܚܘܩܐ ܐܠܗ. ܒܣ ܐܝܢܐ ܩܕ ܟܡܫܓܘܠܝܢܐ ܥܠ ܐܘ مكتب ܙܒܢܐ ܕܟܬܝܘ ܩܪܝܒܐ ܐܠܢ، ܕܐ 30، 40، 50 ܫܢܢ̈ܐ ܕܘܥܕܐ ܕܟܥܝܫܝܢܐ ܠܗ ܗܪܟܐ ܒܘ ܣܘܝܕ ܒܘ ܢܩܘܣܐ، ܟܚܘܙܝܢܐ ܙܬܪ ܟܚܠܩܐ ܪܓܫܐ ܣܘ ܒܪܢܫܐ، ܣܝ ܥܠܝܡܘܬܐ، ܥܠ ܕܟܬܝܘ ܟܥܝܫܠܗ ܐܘ ܥܘܕܐ، ܥܠ ܕܟܬܠܗ ܝܐ ܐܗܠ، ܝܐ ܚܒܪܐ ܕܟܬܠܗ ܡܨܝܪܘܬܐ ܒܘ مكتب ܙܒܢܐ ܚܕܬܐ ܕܟܥܝܫܝܢܐ ܠܗ ܐܘ ܥܘܕܐ. ܡܘܚܐ ܐܘ ܟܬܒܐ ܕܡܠܦܢܐ ܓܒܪܝܐܝܠ ܐܦܪܝܡ، ܠܐ ܒܣ ܗܢܐ، ܐܟ ܟܬܒ̈ܐ ܕܗ ܟܠܗ، ܟܡܠܢ ܐܝ ܚܠܝܘܬܬܐ ܕܝ modern ܗܝܣܛܘܪܝܐ ܕܟܡܝܢܐ، ܕܟܬܝܬܐ ܣܢܝܩܘܬܐ ܓܠܒܐ ܪܒܬܐ ܐܠܗ. ܒܐ ܟܬܒܝܬ̈ܐ ܕܗ ܐܘ ܡܠܦܢܐ، ܒܐ ܟܬܒ̈ܐ ܕܗ ܘܒܐ ܡܐܡܪ̈ܐ ܘܒܐ ܟܬܒܝܬ̈ܐ ܕܐ ܙܡܪܝܬ̈ܐ، ܟܡܠܐ ܓܠܒܐ ܚܠܝܘܬܐ ܪܒܬܐ ܕܟܝܬܐ ܒܝ modern ܗܝܣܛܘܪܝܐ ܕܢ ܝܥܢܝ. ܟܒܥܢܐ ܕܒܪܢܟܘ ܒܣ ܡܬܠܐ ܦܪܨܘܦܝܐ ܕܘ ܡܕܐ ܕܢܐ، ܗܘܝ ܝܥܡܝ ܡܝܩܡ ܒ10 ܫܢ̈ܐ، ܡܓܪܒ ܠܝ ܕܡܠܡܢܐ ܐܟ ܟܬܒܝܬ̈ܐ، ܐܟ ܟܬܒ̈ܐ، ܐ ܪܦܘܪ̈ܐ ܕSocialstyrelsen ܡܟܬܒܠܗ، ܝܥܢܝ ܒܫܩܨܐ ܕܟܬܢܐ ܐܝܕܝܥܐ، ܕܟܬܐ علاقة ܕܟܘܕܥܝ ܥܠ ܐܘ ܥܡܝܕܢ. ܐܝܢܐ ܩܕ ܩܪܐ ܠܝ ܐ ܪܦܘܪ̈ܢܝ ܘܐܟ ܟܬܒܝܬ̈ܢܝ، ܐܟ ܟܬܒ̈ܢܝ ܟܠܗ، ܠܐ ܕܥܢܐ ܪܘܚܝ ܐܘܡܢܐ ܥܠ ܡܢ ܟܟܬܒܝ، ܝܥܢܝ ܡܚܣ ܠܝ ܕܡܬ بشكل ܡܕܐ ܡܚܟܠܗ ܥܠ ܐܘ ܥܡܝܕܢ، sanki ܟܘܬܐ ܡܐ ܟܟܘܚܪܢܐ، ܠܐ ܡܝܒܪܝܬܬܐ ܝܘ. ܐܘ ܣܒܒ ܐܝܕܐ ܕܘ ܡܕܢܐ ܡܝܕܐ ܕܐܟ ܟܬܒ̈ܐ، ܕܐ ܟܬܒܝܬ̈ܢܝ ܘܕܐ ܪܦܘܪ̈ܢܝ ܟܠܗ، ܢܫ̈ܐ ܕܠܐ ܪܒܐ ܠܡܘ ܥܡܝܕܢ ܘܝܢܐ. ܘܡܘܚܐ ܬܗܠܝܟܐ ܘܩܢܛܐ ܪܒܬܐ ܝܘ ܕܛܘܪܝܢܐ ܓܝܪ ܢܫ̈ܐ ܕܟܘܬܘ مكتب ܙܒܢܝܕܢ. ܐܚܘܬܐ ܘܐܚܘܢܢ̈ܐ، ܡܪ̈ܬܐ ܘܡܪ̈ܐ ܟܕ ܟܡܝܢܐ ܡܝܢܐ ܕܐܡܪ ܘܗܪ ܡܪ̈ܬܐ ܘܡܪ̈ܐ ܚܒܪ̈ܐ ܒܘ ܠܫܢܐ ܣܘܪܝܝܐ ܟܒܥܢܐ ܕܡܫܡܥܢܢ. ܘܟܢܫܐ ܡܝܩܪܐ ܕܠܐ ܬܝܡܝܬܘ ܗܪܟܐ، ܫܠܡܐ ܘܒܫܝܢܐ ܟܐܡܪܢܐ ܠܟܠܝܟܘ، ܕܐܬܝܬܘ ܘܕܡܬܛܝܒܟܘ ܗܪܟܐ ܐܕܝܘܡܐ ܒܘ ܦܠܥܐ ܘܒܝ فرصة ܕܝ ܡܦܩܢܘܬܐ ܕܟܬܒܐ ܚܕܬܐ ܕܟܡܝܫ ܐܘ مكتب ܙܒܢܐ ܕܘ ܥܡܝܕܢ ܕܟܝܬܐ ܒܘ ܣܘܝܕ. ܒܘ ܦܠܥܢܐ ܪܚܡ ܘܝܢܐ ܕܗܘܐ ܗܘܐ ܥܡܝܢܐ ܐܘ ܪܫܢܐ ܕܝ ܡܪܥܝܬܐ ܕܘ ܣܘܝܕ، ܐܝ ܡܥܠܝܘܬܗ ܕܚܨܝܐ ܥܒܕ ܐܠܐܚܕ ܓܠܘ ܫܒܘ، ܐܠܐ ܟܕ ܟܬܝܘ ܐܝܕܝܥܐ ܠܐ ܩܕܪ ܒܝ ܥܠܬܐ ܕܘ ܟܘܝܕܐ، ܘܡܘܚܐ ܡܪܟܐ ܟܛܠܒܢܐ ܠܗ ܚܠܡܢܐ ܐܡܝܢܐ، ܥܝܟܢܐ ܕܕܥܪ ܥܠ ܩܪܝܒܐ ܠܝ ܡܪܥܝܬܝܕܗ. ܫܡܘܥ̈ܐ ܡܝܩܪ̈ܐ، ܦܨܝܚܘܝܐ ܢܐ ܕܩܝܡܢܐ ܐܕܝܘܡ ܗܪܟܐ ܒܝ ܥܕܬܐ ܕܡܪܝ ܝܥܩܘܒ ܕܢܨܝܒܝܢ، ܘܕܦܪܣܢܐ ܥܠ ܡܫܡܥܝܬܬܟܘ ܫܡܝܥܬܐ ܟܝ ܒܝ ܕܡܢܐ ܕܟܬܢܐ ܚܬܬܐ ܘܕܡܐ ܐܫܢ̈ܐ ܣܓܝ̈ܐ ܒܥܘܒܐ ܟܣܝ̈ܐ ܕܠܒܝ ܕܟܡܩܢܢ. ܒܬܪ ܡܕܟܬܝܐ ܗܬܝ ܐܝܢܐ ܩܐ ܩܡܝܬܐ ܕܡܩܒܠܢܐ ܕܡܫܓܠܢܐ ܗܪܟܐ ܒܓܘ ܕܝ ܥܕܬܬܝ، ܟܐܡܪܢܐ ܬܘܕܝܬܐ ܕܠܐ ܡܘܦܝܢ ܠܐ ܗܕܡ̈ܐ ܕܘ ܡܘܬܦܘܚܬܐ ܕܡܪܝ ܝܥܩܘܒ، ܥܠ ܕܗܘܐ ܠܝ ܐܝ ܝܦܬܬܝ ܘܐܝ ܦܘܪܨܬܝ ܕܐܕܝܘܡ. ܟܬܠܝ ܣܒܪܐ ܕܐܝ ܦܘܪܨܬܝ ܕܗܘܝܐ ܦܠܥܐ ܡܦܨܚܢܐ ܘܡܨܥܝܐ ܡܢܗܪܢܐ، ܕܗܘܝܐ ܫܘܪܝܐ ܠܬܬܐ ܘܪܒܥ ܣܘܪܝܝܐ ܐܘ ܟܝܬ ܐܣܝܪܝܣܟ ܒܘܪ. ܟܬܠܝ ܣܒܪܐ ܕܐܝ ܝܦܬܬܝ ܕܦܬܚܐ ܕܪܒܐ ܠܢܫܒܐ ܕܗܘܐ ܕܦܝܘܚܐ، ܘܕܡܫܘܝܐ ܐܘܪܚܐ ܕܡܬܢܦܫܢܘܬܐ ܚܕܬܐ، ܕܗܘܝܐ ܡܨܥܝܐ، ܝܥܢܝ واسطة، وسيلة، ܠܣܘܩܐ ܕܢܫܡܐ ܫܦܝܐ ܒܝܢ ܕܘ ܥܡܝܕܢ، ܫܘܚܠܦܐ ܕܟܬܠܢ ܐܠܝܗ ܣܢܝܩܘܬܐ ܪܒܬܐ ܒܙܢܐ ܓܘܢܝܐ. ܫܡܘܥ̈ܐ ܡܝܩܪ̈ܐ، ܒܝ ܡܠܬܝܕܝ ܟܕ ܥܒܪܢܐ ܬܪܝܨܐܝܬ ܘܟܕ ܡܫܓܠܢܐ ܥܠ ܐܘ ܟܬܒܐ ܕܐܕܝܘܡ ܕܟܬܝܐ ܐܘ ܟܬܒܝܕܝ ܐܘ ܚܪܝܐ، ܘܒܘ ܡܢܝܢܐ ܐܘ ܟܬܒܐ ܕ13. ܚܬܐܝܬ ܢܦܩ ܡܝ ܡܛܒܥܬܐ، ܘܡܝ ܬܚܬܦܠܐ ܨܘܪ̈ܐ ܕܟܡܝܢܐ ܕܘ ܛܒܘܥܐ. ܟܬܒܐ ܕܪܫܡ ܠܝ ܘܕܡܟܢܐ ܠܝ ܒܬܝܬܠ ܐܘ ܟܝܬ ܒܥܠܘܝ، ܕܐܝܢ ܟܪܟܬܢܐ Assyriernas historia i Sverige، ܒܘ ܠܫܢܐ ܣܘܝܕܝܐ. ܐܘ ܟܬܒܐ ܟܡܘܝ ܕܠܝ ܐܝܕܐ ܐܘ ܡܟܬܒܙܒܢܐ ܕܘ ܥܡܝܕܢ ܕܟܬܝܐ ܒܘ ܣܘܝܕ، ܘܒܟܪܐ ܟܡܚܫܐ ܒܘ ܚܩܠܢܐ. ܒܬܪ ܡܕܠܬܢܐ ܝܠܝܦ̈ܐ ܥܠ ܕܘܣܐ ܡܘܕܡܝܢܐ، ܐܘ ܦܘܓܪܦܐ ܘܐܝ ܡܟܬܒܢܘܬܐ ܕܓܕܫܐ ܕܗܘܢ ܘܕܐܬܢ ܠܗܘܝܐ ܗܪܟܐ ܥܠ ܐܘ ܪܕܝܐ ܕܘ ܙܒܢܐ ܒܪܝܫܐ ܕܘ ܥܡܝܕܢ، ܦܣܥܬܐ ܗܘܐ ܕܠܬ ܗܘܐ ܦܫܝܛܬܐ ܕܡܝܡܕܐ. ܐܠܐ ܒܥܝܢܝ ܙܒܢܐ، ܟܘܕܥܢܐ ܕܒܘ ܥܡܨܐ ܕܐܥ ܥܝܢ̈ܐ ܕܥܠ ܐܩ ܩܬܪܐ ܕܫܦܥ، ܘܕܥܠ ܐܥ ܥܘܪܩܠܐ ܕܣܟܪܐ ܘܕܗܫ ܕܟܣܟܪܝ ܐܘ ܕܪܒܝܕܢ، ܘܕܟܡܟܠܢ ܐܝ ܡܬܛܘܪܢܘܬܐ ܘܐܝ ܡܫܬܘܫܬܢܘܬܐ ܕܒܝܢ ܕܘ ܥܡܝܕܢ، ܒܗܘܝ ܕܐܩ ܩܬܪܢܝ ܕܠܐ ܟܢܩܨܝ، ܘܐܘܦܠܐ ܕܟܡܝܩܠܠܝ ܒܘ ܥܡܨܐ ܕܐܥ ܥܝܢ̈ܐ، ܣܢܝܩܘܬܐ ܘܐܘܠܨܝܘܬܐ ܪܒܬܐ ܚܙܐ ܠܝ ܕܡܫܠܛܢܐ ܒܗܪܐ ܐܥܠܝܗ. ܗܠ ܐܘܥܕܐ ܐܢ ܢܘܟܪ̈ܝܐ ܝܢܐ ܕܟܬܘܒ̈ܐ ܐܘ ܡܟܬܒܙܒܢܝܕܢ. ܗܢ ܡܢܗ ܒܝܕܥܬܐ ܘܚܪ̈ܢܐ ܕܠܐ ܒܝܕܥܬܐ. ܐܟ ܟܬܒܝܬܬ̈ܐ ܗܘܢ ܥܠܬܐ ܠܘ ܦܠܓܐ ܕܣܕܪܝܕܢ ܘܒܪܠܗ ܒܘܠܒܠܐ ܘܟܐܒܐ ܕܪܝܫܐ ܒܝܢ ܕܘ ܥܡܝܕܢ. ܥܠ ܠܘܟܐ ܐܬܝ ܐܘ ܙܒܢܐ ܕܐܚܢܐ ܒܝܕܝܢܐ ܕܡܫܚܨܝܢܐ ܐܘ ܟܐܒܝܕܢ ܘܕܡܦܪܨܦܝܢܐ ܠܘ ܟܪܗܢܐ ܕܟܣܘܪܕ ܐܗ ܗܕܡܝܕܢ، ܥܠ ܕܢܫ̈ܐ ܚܪ̈ܢܐ ܛܘ ܡܘܟܝ ܗܘܘ ܕܟܝܒܐ ܕܪܡܙ ܥܠ ܐܘ ܟܐܒܝܕܗ ܠܟܚܙܝܢܐ ܕܟܝܬܐ. ܟܬܘܒ ܕܟܬܘܝ ܡܦܪܬܟܐ ܐܘ ܟܝܬ tveksam ܕܟܡܝ ܒܘ ܠܫܢܐ ܣܘܝܕܝܐ ܒܘ ܡܝܕܐ ܕܝ ܕܘܣܬܝ، ܚܙܐ ܠܝ ܕܟܬܘܐ ܕܘܣܐ ܘܦܣܥܬܐ ܐܘܠܨܝܬܐ ܕܡܝܡܕܐ ܠܝ ܛܒܘܬܐ ܕܫܪܒܬܐ ܕܓܕܬܢ. ܐܝܟܢܐ ܕܦܗܡܝܢܐ ܘܕܡܣܬܟܠܝܢܐ ܠܝ ܐܝܟܢܝܘܬܐ ܕܩܝܡܝܢܐ ܐܝܒܗ ܐܕܝܘܡ، ܓܠܙܡ ܕܕܥܝܢܐ ܠܘ ܥܒܝܪܐ ܘܠܘ ܡܕܝܝܕܢ ܕܫܦܥ. ܥܠ ܠܘܟܐ ܐܝ ܕܘܣܬܝ ܚܙܝܐ ܠܝ ܓܠܒܐ ܐܝ ܨܦܬܐ. ܣܬܪ ܡܥ ܥܣܩܬܐ ܕܕܟܝܪܝ ܠܝ ܒܘ ܟܬܒܐ ܕܡܟܬܒܢܘܬܐ ܡܘܕܡܝܢܐ، ܒܝܡܐ ܕܗܘܠܐ ܘܕܡܠܘܐܐ ܕماتريال، ܝܥܢܝ ܣܓܝܐ ܕܟܝܬܐ ܓܒܝ ܒܘ ܒܝܬܐ ܓܒܝܪܐ ܗܘܝ ܕܓܡܛܢܐ ܘܕܛܒܥܢܐ. ܒܥܡܘܫܘ ܘܓܡܘܨܘ ܡܘ ܕܘܡܝܢܘ، ܦܫܝܛܘ ܝܘ ܚܕ ܕܡܕܥܝܥ ܪܝܫܐ ܕܘ ܚܘܛܘ ܘܕܡܫܘܫ ܐܘ ܕܪܒܘ. ܥܠ ܠܘܟܐ ܠܐ ܓܕܫܐ ܒܡܫܠܘܬܘ ܪܒܬܘ ܡܩܪܒܠܝ. ܘܠܝ ܙܒܕܘ ܕܘܡܠܘ ܐܘ ܡܒܝܢܘܬܝܐ ܐܥܨܪܠܝ. ܘܡܪܓܘܢܝܘܬܘ ܡܢܝܗ ܠܩܛܠܝ. ܘܒܪܘܠܐ ܡܢܗ ܡܟܢܫܠܝ ܘܡܠܬܡܠܝ. ܐܝܟܢܘ ܕܩܡ ܕܘ ܩܪܘܝܘ، ܕܒܙܢܘ ܢܩܕܘ ܘܫܪܝܪܘ ܕܦܘܪܣܢܢܗ، ܗܘܟܐ ܡܢܣܐܠܝ. ܐܘ ܟܬܘܒܢܘ ܒܙܢܘ ܥܫܝܢܘ ܬܘܢܘܝܘ ܦܪܨܘܦܘܝܘ ܝܘ. ܠܟ ܡܫܓܠ ܡܠܫܘܢܐ ܕܢܘܫܘ ܚܪܢܘ ܐܠܐ ܐܢ ܡܠܫܘܢܐ ܕܘ ܡܘܪܘ ܘܕܘ ܟܬܘܒܘ ܒܠܚܘܕܐ. ܐܘ ܟܬܘܒܘ ܠܟ ܡܡܬܠ ܠܘ ܓܒܘ ܘܐܘܦ ܠܘ ܛܘܟܘܣܘ، ܐܠܐ ܐܢ ܢܦܫܗ ܒܠܚܘܕܐ. ܐܫܘܘ ܠܗ ܐܝܨܝܦܐ ܒܕܘܡܝܘ ܕܢܘܬܫܘܬܘ، ܟܡܝܢܢ ܒܘ ܠܫܘܢܘ ܣܘܪܝܘܝܘ ܐܘ ܟܝܬ ܕܣܝܬܘܬ، ܡܝܕܝܠܝ ܠܝ ܐܝܕܘ. ܐܘܕܢ ܒܕܘܡܝܘ ܕܢܡܩܐ ܘܨܘܪܘܬܘ، ܘܕܢܘܣܟܐ ܡܘܪܘܢܘܝܐ ܘܫܪܫܘܢܘܝܐ ܐܘ ܟܝܬ original، ܟܕ ܟܬܢܐ ܦܪܝܣܝܠܝ ܩܡ ܕܘ ܩܪܘܝܘ. ܐܘ ܢܝܫܝܕܝ ܡܘ ܡܕܢܘ ܗܘܐ، ܕܡܚܘܝܢܘ ܠܘ ܚܛܘܛܘ ܕܝܠܘܢܘܝܘ ܕܢܦܩܢܘ ܐܘܢܘ ܒܪܘܚܘ ܐܥܠܗ ܘܕܡܕܦܥܠܝ. ܒܫܘܘ ܠܗ ܡܫܚܠܦܐ ܐܘ ܚܛܘܛܢܘ ܠܩܕܡܐ ܕܦܫܠܝ ܘܠܩܘܕܡܘ ܕܚܝܠܝ. ܟܕ ܡܬܠܘ ܟܒܝ ܕܐܡܪܢܘ ܫܘܘ ܠܗ ܕܟܬܒܢ ܬܠܝܐ ܘܡܨܪܐ ܒܝ ܡܛܟܣܘܢܘܬܘ ܘܒܘ ܚܩܠܘ ܕܘ ܠܫܘܢܘ ܘܣܬܪ. ܥܡ ܓܒܐ ܕܘ ܡܕܢܘ، ܐܒܥܢܘ ܕܒܪܘܝܚܘܬܘ ܕܡܣܓܠܢܘ ܘܕܡܢܡܩܢܘ، ܐܘ ܟܝܬ ܕܣܘܝܡܢܘ documentaire، ܠܐ ܬܫܬܥܢܝܐ ܚܘܪܥܐ ܘܨܢܝܥܐ ܘܠܘ ܨܦܝܐ، ܕܐܬܢ ܠܗܘܝܘ ܗܪܟܐ ܘܬܡܘ ܥܠ ܐܘ ܘܗܕܘ ܕܘ ܦܠܚܘܢܘ. ܘܕܗܘܢ ܥܠܬܘ ܠܘ ܦܪܦܘܣܘ ܕܫܘܬܘܣܝܕܢ، ܘܠܘ ܦܟܦܘܟܘ ܕܣܕܪܝܕܢ ܒܘ ܣܘܝܕ. ܡܢ ܟܠ ܦܪܘܣ ܡܢܣܐܠܝ ܘܡܓܪܒܠܝ ܕܡܚܬܢܘ ܨܒܥܘ ܥܠ ܐܢ ܢܘܟܦܘܢ̈ܐ ܦܪܨܘܦܘܝܐ ܕܡܨܪܦ ܘܕܡܣܦܩ ܚܝܠܘ ܐܥܠܝܗ، ܒܢܝܫܘ ܕܡܡܛܐ ܠܩܢܘܝܘ ܕܫܘܠܛܘܢܘ ܦܪܨܘܦܘܝܘ. ܒܥܝܢܝ ܙܒܢܘ، ܡܢܣܐܠܝ ܕܪܘܡܙܢܘ ܥܠ ܐܥ ܥܣܩܘܬܘ ܘܥܠ ܐܡ ܥܝܩܘܢܝܘܬܘ ܕܩܝܡܝ ܒܕܪܒܝܢܐ ܘܕܚܪܡ ܐܠܢ ܡܘ ܡܛܘܝܘ ܕܡܘܛܝܢܐ ܠܪܘܚܩܐ ܕܪܚܩ ܡܘ ܡܕܐ ܕܡܛܝܢܢܗ. ܦܪܝܫܘܝܬ ܕܐܢ ܐܒܥܢܘ ܕܡܘܝܕܢܘ ܠܝ ܐܝܕܘ ܐܝ ܡܥܒܕܘܢܘܬܘ ܕܝ ܥܕܬܘ ܣܘܪܝܝܬܘ ܐܘܪܬܘܕܘܟܣܝܬܘ. ܘܐܘ ܕܘܪܘ ܡܪܝܡܘܢܘ ܘܡܫܝܡܘܢܘ ܕܗܘܝܠܗ ܘܕܡܫܬܥܝܠܗ ܠܝ ܥܕܬܘ ܗܪܟܐ. ܒܝ ܩܢܥܝܕܝ ܘܒܝ ܡܦܝܣܘܢܘܬܝܕܝ، ܐܝ ܡܬܕܒܪܘܢܘܬܘ ܕܪܝܫܘܢܐ ܕܝ ܥܕܬܘ ܒܙܒܢܐ ܕܫܦܥ، ܘܡܢܘܬܘ ܡܢܗ ܗܠ ܠܘ ܝܘܡܘ ܕܐܕܝܘܡܐ ܟܒܝ ܕܐܡܪܢܘ، ܕܟܬܝܘ ܗܫ ܡܬܕܒܪܘܢܘܬܘ ܕܓܠܘܙܡ ܕܡܝܫܠܛܝ ܐܥܠܐ ܐܒ ܒܗܪܐ. ܥܠ ܕܗܘܝܘ ܥܠܬܘ ܕܡܘܒܝܠܗ ܘܐܘܦ ܕܒܪܝܠܗ ܣܘܟܦܘܢ̈ܐ ܣܓܝ̈ܐ ܒܣܕܪܐ ܕܘ ܥܡܘ. ܡܕܐ ܚܪܢܘ ܕܟܬܘܐ ܡܗܘܡܘ ܕܚܙܐܠܝ ܛܘܒܝ ܣܝܦܘ ܗܘܐ، ܐܒܥܢܘ ܕܡܫܠܛܢܘ ܒܗܪܘ ܘܕܫܘܕܝܢܘ ܢܘܗܪܘ. ܒܙܢܘ ܓܘܘܢܘܝܘ ܥܠ ܐܝ ܟܠܝܬܘ ܡܫܝܡܘܢܝܬܘ ܐܘ ܟܝܬ ܟܝܒܢ ܕܡܝܢܐ négatif، ܕܫܘܠܛܘܬܘ ܣܘܝܕܘܝܘܬܘ ܘܕܟܪܟܐ، ܐܘ ܟܝܬ ܕܒلديات، ܘܦܪܝܫܘܝܬ ܐܝ ܟܪܟܘܬܘ ܘܐܝ بلدية ܕSödertälje. ܒܥܝܢܝ ܙܒܢܘ ܠܐ ܛܥܝܢܘ ܐܝ ܟܠܝܬܘ ܓܒܘܢܘܝܬܘ ܕܡܕܐ ܠܐܢ ܐܘܪܓܢ̈ܐ ܕܘ ܦܪܘܣܘ ܡܩܒܠ ܕܘ ܥܡܝܕܢ. ܐܠܐ ܠܬܘܚܬܘ، ܡܢܘܬܘ ܡܢܝܢܐ، ܐܘ ܟܝܬ ܡܘ ܥܡܝܕܢ، ܟܬܠܗ ܚܛܝܬܘ ܪܒܬܘ ܘܣܗܡܘ ܪܒܘ ܒܘ ܓܒܘܠܘ ܕܩܬܪܢܝ ܕܡܘܒܠܐ ܠܘ ܦܪܦܘܣܢܘ ܕܟܚܘܙܝܢܐ ܐܕܝܘܡܐ ܒܝܢܘܬܝܢܐ. ܒܝ ܬܫܪܝܬܘ ܕܣܡܠܝ ܐܘ ܟܝܬ ܒܘ analys ܕܩܝܡܢܘ ܐܝܒܗ، ܠܘ ܠܚܠܦ ܘܠܒܪܒܣܬܪܘܝܬ ܒܠܚܘܕܐ ܚܪܠܝ، ܐܠܐ ܐܘ ܟܬܘܒܘ ܟܚܘܬܡܢܘ ܠܗ ܒܬܪܝ ܦܘܣܘܩ̈ܐ ܕܟܚܝܪܝ ܠܩܕܡ ܐܘ ܟܝܬ ܠܩܘܕܡܘ. ܒܥܝܢܝ ܙܒܢܘ ܟܫܘܕܢܘ ܒܗܪܘ ܥܠ ܐܣܪܝܘܝܐ ܡܕܢܚܘܝܐ، ܘܥܠ ܥܣܩܘܬܘ ܕܠܩܝܢܐ ܘܕܟܠܘܩܝܢܐ ܐܦ̈ܐ ܬܡܘ ܒܝ ܡܚܝܕܘܢܘܬܘ ܕܘ ܥܡܝܕܢ. ܐܝ ܒܥܘܬܝܕܝ ܡܢ ܟܠ ܦܪܘܣܝܐ، ܘܐܘ ܢܝܫܝܕܝ ܗܘܐ ܕܐܢ ܢܣܝܘܢ̈ܐ ܕܗܘܝ ܠܢ ܗܘܠܥܕܘ ܗܪܟܐ ܒܘ ܣܘܝܕ، ܥܠ ܐܘ ܪܕܝܘ ܕܘ ܙܒܢܘ. ܡܘ ܙܒܢܘ ܕܐܬܝܢܐ ܠܘ ܐܬܪܢܘ ܗܘܠ ܐܕܝܘܡܐ، ܢܣܝܘܢ̈ܐ ܗܘܢ ܡܪܝܡܘܢ̈ܐ ܐܘ ܡܣܝܡܘܢ̈ܐ، negativa ܐܘ positiva، ܕܝܠܦܝܢܐ ܡܕܐ ܡܢܝܗ، ܒܢܝܫܘ ܕܡܝܬܚܬܝ ܐܢ ܢܣܝܘܢܢܝ ܒܝ ܬܫܡܫܬܘ ܕܘ ܦܘܠܚܘܢܘ، ܘܗܢܘ ܐܝܟܢܘ ܕܕܥܝܢܐ ܕܐܝ ܕܪܒܘ ܐܘ ܦܘܠܚܘܢܝܕܢ ܓܠܘܙܡ ܕܒܝ ܥܬܝܕܘܬܘ ܕܡܕܘܡ ܘܕܡܬܐܡܢ. ܒܣܒܪܘ ܕܐܘ ܟܬܘܝܕܝ ܕܐܕܝܘܡܐ ܕܗܘܐ ܡܨܥܘܝܘ، ܝܥܢܝ واسطة، ܠܘ ܡܛܘܝܘ ܕܘ ܢܝܫܘ ܘܕܘ ܢܘܦܘ ܕܡܚܬ ܠܩܘܠܝ ܥܝܢܘ، ܐܝܟܢܘ ܕܒܘܪܐ ܕܐ ܒܬ ܕܪܘܫܘ ܡܥܡܪܘܢܘ ܘܒܢܘܝܘ، constructive، ܬܢܝܘܢܘܬ ܟܘܡܪܢܘ ܬܘܕܝܘܬܘ ܠܟܠܝܟܘ، ܕܐܬܝܬܘ ܡܐ ܕܘܟܘܬܘ ܪܚܘܩܐ ܘܩܪܝܒܐ، ܕܚܕܝܪܝܬܘ ܘܕܡܬܛܝܒܟܘ ܗܪܟܐ ܐܕܝܘܡܐ، ܘܦܪܝܫܘܝܬ ܟܘܡܪܢܘ ܬܘܕܝܘܬܘ ܐܠܟܘ، ܕܡܥܕܪܟܘ ܒܘ ܛܝܘܒܘ ܕܘ ܝܘܡܢܘ، ܘܟܘܒܥܢܘ ܠܟܠܝܟܘ ܝܘܡܘ ܒܣܝܡܘ ܘܐܬܬܘ ܒܣܡܬܘ. ܬܘܕܝܘܬܘ. ܟܬܒܠܘܟ، ܕܟܬܘ ܒܟܬܘ ܐܝܢܐ ܩܕ ܗܬ ܥܒܝܪܬ ܗܪܟܐ ܒܘ ܣܘܝܕ ܒܘ ܦܘܠܚܘܢܘ، ܒܘ ܚܘܕܘ ܐܬܘܪܝܘ، ܟܘܡܚܬܬ ܐܘ ܙܒܢܝܕܘܟ ܟܘܠܗ، ܡܚܬܠܘܟ ܐ ܚܝܝܕܘܟ ܟܘܠܗ، ܓܠܒܐ ܡܕܝܕܘܟ privat، ܡܚܬܠܘܟ ܐܢ ܚܨܪܐ، ܡܚܬܠܘܟ ܐܘ ܦܘܠܚܘܢܘ ܩܘܡܘܟ. ܘܒܬܪ ܝܘܡܐ ܡܐ ܝܘܡܐ، ܒܫܓܠܝ ܥܡ ܚܒܪܘܢܝܕܘܟ، ܐܘ ܡܕܐ ܕܦܗܡܢܘ ܡܟܬܘ، ܗܘܝ ܫܘܟ ܥܡܘܟ، ܗܢ ܠܐ ܟܚܘܙܢ ܘܐ ܐܘ ܦܘܠܚܘܢܘ ܟܕ ܗܬ ܟܘܚܙܬ ܘܐ ܠܗ. ܟܬܘ ܡܕܢܘ ܢܩܘܬܘ ܓܠܒܐ ܚܐ ܚܘܝܪܘ ܒܘ ܦܘܠܚܘܢܘ ܟܕ تسلية، ܝܥܢܝ إنه ܕܡܬܬ ܐܘ ܙܒܢܝܕܐ، ܡܘܠܐ ܐܘ ܙܒܢܝܕܐ ܘܚܠܝܘ. ܟܬܘ ܡܕܢܘ ܒܠܟܝ ܣܝܡܢܘܬܘ ܡܐ ܚܒܪܘܢܐ ܕܟܬܘܝܢܐ ܒܘ ܦܘܠܚܘܢܘ. ܐܘ ܡܕܢܘ ܓܒܝ ܠܬ ܗܘܐ ܒܘ ܫܟܠܢܘ، ܒܘ ܕܘܡܝܢܘ، ܝܥܢܝ. ܡܐ ܓܒܝ ܟܬܘ ܗܝܡܢܘܬܘ ܟܡܠܬܘ إنه ܝܐ ܓܕܣܘܝܡܢܘ ܐܘ ܡܕܐ ܕܟܡܗܝܡܢܘ ܐܒܗ، ܘܝܐ ܣܬܐ ܠܝܒܝ ܕܡܦܪܝܢܘ، ܘܐܝܢܐ ܩܕ ܐܘܢܘ ܕܠܝܒܝ ܕܡܦܪܝܢܘ، ܝܥܢܝ ܕܗܘܝܢܘ productive ܟܕ ܐܘ ܡܕܐ ܕܐܘܢܘ ܕܓܪܘܚܡܢܘ ܠܗ، ܠܐ ܟܘܝܢܘ ܡܡܢܘܢ ܡܐ ܪܘܚܝ ܣܬܐ، ܝܥܢܝ ܠܐ ܟܘܝܢܘ ܦܨܝܚܘܝܘ ܡܐ ܪܘܚܝ. ܘܡܘܚܐ ܒܫܪܘܪܘ ܡܕܐ ܕܠܐ ܗܘܝܢܘ ܡܗܝܡܢܘ ܐܒܗ، ܠܝܒܝ ܕܣܘܝܡܢܘ ܠܗ. ܘܗܘܠܥܕܘ ܟܝܬ ܐܝ عاداتي ܐܒܝ ܘܟܘܡܪܢܘ ܛܒܬܘ ܝܘ ܓܒܪܠܐ ܠܝ ܕܣܘܝܡܢܘ ܕܒܘܪܝܢܘ ܡܕܘܢܐ ܠܓܘܪܢ ܕܘ ܡܕܐ ܕܟܡܗܝܡܢܘ ܐܦ̈ܐ، لأن ܐܝܢܐ ܩܝܘ ܦܘܠܚܘܢܝܕܘܟ ܟܘܐ ܛܒܘ، ܐܝܢܐ ܩܕ ܡܗܝܡܢܬ ܒܘ ܡܕܐ ܕܟܣܝܡܬ ܝܥܢܝ. ܡܢܕܡܠܘܟ ܥܠ ܐܘ ܙܒܢܘ، ܥܠ ܐܘ ܬܥܒܘ ܕܡܚܬܠܘܟ ܥܠ ܐܘ ܙܘ ܐܬܘܪܝܐ، ܟܡܝܢܐ ܓܠܒܐ ܡܢܝܢܐ ܓܪܚܛܝܢܐ ܡܕܒܪܝܢܐ ܚܝܐ ܕܪܘܚܝܢܐ، ܚܐ ܓܕ ܡܙܘܙ̈ܐ، ܟܬܘܐ ܠܗ ܫܘܓܠܘ، ܝܥܢܝ ܓܕ ܙܩܘܪܐ ܓܠܒܐ، ܒܣ ܗܬ ܡܚܬܠܘܟ ܐܘ ܙܒܢܝܕܘܟ ܥܠ ܝܡܬܘ، ܥܠ ܐܘ ܙܘ ܐܬܘܪܝܐ. ܡܢܕܡܠܘܟ؟ ܬܢܕܝܡܘ ܠܬ ܝܘ ܛܪܝܨܘ ܕܐܡܪܢܘ ܡܢܕܡܠܝ، لأن ܐܘ ܙܒܢܢܘ ܗܘܠܗ ܠܝ ܣܬܐ ܢܣܝܘܢܐ ܓܠܒܐ، ܝܥܢܝ ܝܠܦܢܘ ܡܕܘܢܐ ܓܠܒܐ، ܗܘܠܗ ܠܝ ܚܝܪܬܘ ܠܐ ܚܝܐ ܒܕܘܡܝܘ ܚܪܝܢܘ. ܐܝܕܐ ܕܡܘܝܪܢܘ ܐܘ ܚܒܪܘ ܕܬܘܘܬܘ، ندامة، ܥܠ ܠܫܘܢܝ، ܗܘܐ ܐܝܢܐ ܩܕ ܚܘܙܝܢܘ إنه ܟܝܬܘ فشل ܒܫܘܬܘ ܣܝܕܢ، ܒܘ ܡܕܐ ܕܡܫܬܣܠܢ، ܒܘ ܡܕܐ ܕܟܝܬܘ ܐܕܝܘܡܐ ܐܝܢܐ ܩܐ ܚܘܙܝܢܘ ܕܠܐ ܟܡܗܠܟ ܐܘ ܕܠܘܠܐ ܦܝܪܐ، ܐܝܢܐ ܩܝܘ ܟܘܐ ܟܐܒܘ ܓܠܒܐ ܪܒܘ ܐܠܝ، ܝܥܢܝ ܟܘܐ ܓܙܢܘ إنه عجب ܐܘ ܬܥܒܘ ܘܐܘ ܪܗܛܘ ܘܐܘ ܡܕܘܢܢܐ ܟܠܝܗܝ إنه ܓܠܘܙܡ ܕܙܢܒܝ ܗܘܐ ܟܕ ܐܘ ܡܕܐ ܕܟܝܬܘ. ܒܣ ܝܥܢܝ ܡܠܝܘ ܣܒܪܘܢܘ، optimist ܢܘ ܡܝܢܐ ܚܝܬܝ، ܟܬܠܝ ܗܝܡܢܘܬܘ ܐܘ ܣܘܝܕ ܦܬܚܠܗ ܠܢ ܕܪܒܘ، ܩܐܡ ܓܒܝܢܐ ܫܪܒܘܬܘ ܐܘ ܫܪܒܬܘ، ܩܐܡܘ ܗܪܟܐ ܒܘ ܣܘܝܕ ܝܠܦܬܘ. ܘܟܘܡܪܢܘ ܐܘ ܦܘܠܚܘܢܘ ܕܗܘܐ ܩܝܡܘ ܥܠ ܐܘ ܝܘܠܦܢܘ، ܓܕ ܗܘܐ ܦܝܪܐ ܓܠܒܐ ܫܦܝܪܐ، ܘܐܕܝܘܡܐ ܟܬܠܢ ܡܟܘܢܘܬܘ ܒܘ ܚܩܠܢܘ ܓܠܒܐ، ܦܐ ܟܬܠܝ ܣܒܪܘ ܓܠܒܐ. ܟܝܬܘ ܒܘܟܬܘ ܛܒܝ ܟܘܡܚܟܬ ܥܠ ܫܘܠܐ ܕܢܦܝܩܝ ܥܡܝܟܘ ܒܘ ܦܘܠܚܘܢܘ ܡܩܡ. ܘܦܠܩܘ kapitel 3 ܟܘܡܚܟܣܬܢܐ ܥܠ ܐܫܘܬܘܣ̈ܐ ܣܘܝܕܝ̈ܐ ܕܩܝܡܝ ܕܪܩܘܒܠ ܐܘ ܙܘܥܐ ܐܘܬܪܝܐ، ܠܐ ܕܡܝܢܐ ܐܘ ܙܘܥܐ ܕܣܘܪܝܢܣܟܐ، ܐܠܐ ܒܠܚܨ ܕܪܩܘܒܠ ܐܘ ܙܘܥܐ ܐܘܬܪܝܐ. ܡܝ بلدية ܗܪܟܐ ܕܣܘܕܪܬܠܝܐ، ܡܝ ܡܓܠܬܘ ܕܣܘܕܪܬܠܝܐ، ܡܘ بوليس، ܘحتى ܡܝ SÄPO، ܡܐ مخابرات ܕܘ ܣܘܝܕ، ܡܚܣܟܘ ܘܟܐ ܡܚܘܬܣܬܐ ܒܘܟܬܘ ܐܝ ܕܪܒܐ ܟܐ ܡܬܥܘܕ ܘܡܩܒܠ ܕܘ ܙܘܥܐ ܐܘܬܪܝܐ. ܩܝ ܗܩܐ ܣܘܝܕܝܐ ܟܬܒܠܗ، ܝܥܢܝ، ܡܚܬܝܘܐ ܬܥܒܘ ܥܠ ܙܘܥܐ ܐܘܬܪܝܐ ܢܘ ܡܟܠܠܗ؟ ܒܝ قناعة ܒܝ ܢܦܝܣܘ ܢܘ ܬܝܕܝ ܒܘܫ ܐܘܠܢܐ ܗܝ ܗܬܝ ܐܘ ܦܘܢܘܝܐ ܕܟܬܝܘ ܬܪܝܨܐ ܟܐ ܡܪܢܐ ܠܝܢ. ܐܘ ܙܘܥܐ ܐܘܬܪܝܐ ܕܝܕܢ ܗܪܟܐ ܒܘ ܣܘܝܕ، ܗܘ ܗܘܐ ܕܟܬܒܐ ܐܘ ܫܡܥܐ ܩܝܬܐ ܕܟܝܒܐ ܕܛܘܪܐ ܐܘ ܥܡܝܕܢ، ܕܢܛܪ ܐܝ ܗܝܘܬܐ ܕܘ ܥܡܝܕܢ، ܐܘ identity ܕܘ ܥܡܝܕܢ، ܐܘ ܠܫܢܐ ܕܘ ܥܡܝܕܢ. ܘܡܘ ܣܒܒ ܐܢܐ ܚܙܢ ܗܘܐ ܩܢܛܐ إنه ܐܘ ܙܘܥܢܐ ܥܓܒ ܕܐܬܐ ܝܘܡܐ إنه ܕܗܘܐ ܥܫܝܢܐ ܩܘܝܐ ܒܥܬܝܕܘܬܐ، ܒܠܟܐ إنه ܕܗܘܐ مطالب، ܕܗܘܐ ܬܒܥܘܬܐ ܥܠ ܡܝܕܘܢܐ ܕܪܒܬܪ ܡܘ ܡܝܕܐ ܕܐܕܝܘܡ ܕܟܫܘܓܠܝܢܐ. ܝܥܢܝ ܕܡܝܕܝܢܐ ܣܘܕܪܬܠܝܐ ܣܝܡܝܢܐ ܠܗ ܐܬܪܐ. ܝܐ، ܟܬܘ ܡܐ ܣܘܝܕܝܐ، ܝܥܢܝ ܠܐ ܡܝ ܢܫܐ ܕܟܬܘܝܢܐ ܒܝܫܘ ܩܡ ܫܘܓܠܝ، ܟܬܘ ܡܐ ܡܕܒܪܢܐ، ܡܐ ܦܘܠܝܛܝܩܪܐ ܕܝ ܟܪܟܘܬܐ، ܟܬܘܠܗ ܐܝ ܚܝܪܬܬܝ إنه ܕܐܬܐ ܘܕܠܐ ܣܝܡܝܢܐ ܡܝܕܐ ܐܕܝܘܡ ܡܩܒܠ ܕܣܘܪܝܝܐ ܕܡܟܠܝܢܢ ܕܘ ܥܡܢܐ، ܒܥܬܝܕܘܬܐ إنه ܡܣܬܠܡܝ ܣܘܕܪܬܠܝܐ. ܘܡܘ ܣܒܒ ܐܢܐ ܟܬܘܐ ܚܝܪܬܐ ܡܩܒܠ ܕܘ ܙܘܥܐ ܐܘܬܪܝܐ. ܒܣ ܠܐ ܟܬܘܐ ܡܩܒܠ ܕܘ ܙܘܥܐ ܕܡܕܠܗ ܐܘ ܫܡܐ ܕܣܘܪܝܢܣܟܐ ܬܪܘܝ. لأن ܬܡܐ ܐܝ ܗܝܘܬܐ ܕܘ ܓܒܐ ܣܘܪܝܝܐ ܒܢܝܬܐ ܗܘܐ ܙܕܬܪ ܥܠ ܬܘܕܝܬܐ، ܥܠ ܥܕܬܐ. ܘتقريباً ܡܘ ܫܘܪܝܐ، ܡܘ ܡܘܠܕܐ ܡܚܙܐ ܗܘܐ إنه ܐܘ ܙܘܥܢܐ ܠܐ ܟܣܝܡ ܩܢܛܐ ܬܗܠܟܐ ܥܠ ܐܘ مستقبلܢܐ ܕܗܢܐ ܕܚܝܪܝ ܗܘܘ ܐܒܗ. ܦܡܘ ܣܒܒ ܐܢܐ إنه ܐܘ ܩܛܪܐ ܪܒܐ ܐܚܢܐ ܗܘܝܢܐ، ܥܠ ܕܟܬܘܝܢܐ ܐܚܢܐ ܐܘ ܓܒܢܐ ܕܐܒܥܐ ܕܢܛܪ ܐܝ ܗܝܘܬܐ ܕܡܛܘܪ ܠܗ ܘܕܗܘܝܢܐ ܚܝܕܐ ܘܡܘܫܟܠܢܐ ܝܐ. ܟܘܦܝܬܝ ܫܡܢ̈ܐ ܕܦܪ̈ܨܘܦܐ ܡܫܚܠܦ̈ܐ ܒܘܟܬܘ، ܗܢ ܟܘܦܝܬܝ ܫܡܢ̈ܐ ܝܐ ܒܠܟܐ ܟܬܘ ܝܬܝ ܡܢ ܗܪܟܐ ܥܡܝܢܐ ܐܕܝܘܡ، ܗܢ ܠܬܢܐ ܗܪܟܐ. ܓܠܒܐ ܟܠ ܡܝܕܐ ܕܟܬܝܘ ܟܬܝܒܐ ܥܠ ܦܪ̈ܨܘܦܢܝ ܠܬܝܘ ܡܣܝܡܘܢܐ، ܠܬܝܘ positive، ܟܬܘ ܗܠ ܡܝܕܘܢܐ ܡܪܝܡܘܢܐ. أكيد ܟܬܘ شخصات ܟܥܓܙܝ، ܣܠܘܟ ܚܫܒܐ ܕܘ ܡܝܕܢܐ ܘܒܠܟܐ ܕܐܬܐ ܠܘܟ critique ܘܢܛܪܬܐ ܘܚܕ ܡܝܕܐ. ܫܓܠܢܐ 25 ܫܢ̈ܐ ܒSveriges Radio ܘܟܡܪܢܐ ܝܠܦܢܐ ܘܐܫܡܐ إنه ܐܘ yttrandefrihet ܘܐܡ ܡܝܕܘܢܢܝ إنه ܐܝ ܕܪܒܐ ܓܠܘܙܡ ܚܕܐ ܒܗ مجال ܠܘ débat، ܠܘ نقاش، ܠܡ ܡܝܕܘܢܢܝ، ܓܠܘܙܡ ܐܚܢܐ ܣܬܐ ܕܝܠܦܝܢܐ ܠܡ ܡܝܕܘܢܢܝ، ܘܡܢ ܟܠ ܦܪܘܣ ܟܢܛܪܢܐ ܕܐܬܐ ܠܝ ܣܬܘܪܝܐ critique، ܐܝ ܣܬܐ ܝܥܢܝ ܡܐ ܟܬܒܝܘܬܝ. ܦܐ ܐܘ ܢܝܫܝܕܝ إنه ܕܗܘܐ débat. لأن ܒܕܘܟܬܐ ܣܬܐ ܚܙܐ ܠܝ، ܩܪܐ ܠܝ ܐܘ ܪܣܢܚܘܢܐ ܕܣܡܠܘܟ ܗܬܐ، ܡܪܠܘܟ إنه ܒܠܟܐ ܐܘ ܟܬܒܢܐ ܟܡܝܚܪ ܐܒܗ ܚܕ ܡܬܩ ܒܪܘܚܐ ܟܡܝܢܐ، försvarstal ܕܝܕܝ ܡܩܒܠ ܕܝ ܠܐ ܟܝܢܘܬܐ إنه ܕܣܝܡܐ ܒܠܟܐ ܡܝ ܚܒܪ̈ܢܐ ܕܟܬܘܝܢܐ ܒܘ ܦܘܠܚܢܐ ܥܡܝ. ܘܒܫܪܪܐ ܐܬܝ ܙܒܢܐ، ܝܥܢܝ، ܡܪܠܝ ܓܠܒܐ ܢܩܒܘܬܐ، ܙܒܢܐ ܓܠܒܐ ܝܩܘܪܐ ܗܘܐ ܐܠܝ، ܕܫܢܐ بشكل ܓܠܒܐ ܪܒܐ، ܝܥܢܝ ܡܝ ܚܒܪ̈ܢܐ ܩܪܝܒܐ ܘܢܩܒܘܬܐ ܟܡܪܢܐ ܛܒܐ ܡܢܝ ܕܦܝܫܢܐ ܥܠ ܪܓܠܐ ܣܬܐ، لأن ܢܩܒܘܬܐ ܚܝܢܐ ܩܐ ܕܗܘܐ ܡܪܚܪܚܐ ܟܡܝܢܐ desperate، ܟܝܒܐ ܡتصرف تصرفات ܠܐ ܫܦܝܪ̈ܐ. ܦܐ ܡܝ ناحيتي، ܡܫܬܒܗܪܢܐ ܚܕ ܟܡܝ ܒܝ ܟܠܝܬܝܕܝ، ܘܒܬ ܐܕܝܘܡ ܒܚܝܪܬܐ، ܒܫܠܬܐ، ܚܡܥܬܐ، ܟܒܝܢܐ ܫܪܝܐ ܐܘ ܦܘܢܝܐ ܠܡ ܡܝܕܘܢܢܝ. ܐܘ ܡܝܕܐ ܕܟܬܝܘ ܦܬܝܚܐ ܘܩܪܝܚܐ ܒܘܟܬܘ ܚܟܐ ܚܘܙܐ، ܟܬܘܠܟܘ، ܟܬܘܐ ܡܩܒܠ ܕܘ ܙܘܥܐ ܐܘܬܪܝܐ، ܩܪܒܐ ܡܝ ܥܕܬܐ، ܩܪܒܐ ܡܐ ܫܘܬܐܣ̈ܐ ܣܘܝܕܝ̈ܐ، ܘܩܪܒܐ ܒܠܟܐ ܡܝ ܚܕ ܡܐ دول ܕܐܬܝܢܐ ܡܢܝܗܝ ܟܬܘܐ ܬܡܘܙܬܢܐ. ܒܣ غير ܡܐ ܡܕܘܢܢܝ ܟܠܝܗܝ، ܟܬܘܐ ܠܩܐ ܩܛܪ̈ܐ ܦܪ̈ܨܘܦܝܐ، ܐܝܟܒܝܢܘܬܘ، ܐܡ ܡܕܘܢܢܝ ܐܝܟܒܝܢܘܬܬܐ ܦܪܨܘܦܝܬܘ، ܟܚܙܬ ܠܗ إنه ܟܝܬܣܝ ܕܝܢܐ ܐܚܢܐ ܘܥܡ̈ܐ ܕܝܕܢ ܙܕ ܡܥ ܥܡ̈ܐ ܐܚܪ̈ܢܐ، ܝܢ ܚܙܐ ܠܘܟ ܠܢ ܣܝ ܥܡ̈ܐ ܐܚܪ̈ܢܐ ܣܬܐ ܒܥܝܢܝ niveau ܚܕܟܡܐ؟ ܝܐ، ܟܡܗܝܡܢܘ ܐܩ ܩܛܪ̈ܢܝ ܫܟܝܚ̈ܐ ܝܢܐ، موجودين ܣܐ ܥܡ̈ܐ ܐܚܪ̈ܢܐ ܣܬܐ، ܣܐ ܩܠܝܠܘܬܐ ܚܪܘܡܝܘܬܐ. ܒܠܟܐ ܓܘܝܢܐ ܟܡܘܗܢ ܒܥܝܢܘ ܙܕܪ لأن ܐܚܢܐ ܩܠܝܠܘܬܐ ܙܥܘܪܬܐ، ܙܥܘܪܬܐ ܐܚܢܐ. ܡܘ ܣܒܒܢܘ ܟܚܙܝܢܢ ܒܠܟܐ ܓܘܝܢܐ ܙܕܪ. ܐܡ ܡܕܘܢܐ ܕܗܘܢ ܬܪܝܨܘ ܝܘ إنه ܟܬܘܐ، ܝܥܢܝ ܡܚܪܒܝܘܐ ܝܢܐ ܥܠ ܓܒܝܢܐ ܡܫܚܠܦܐ، ܦܠܝܪܐ front ܚܕܟܡܐ ܟܬܘܐ ܝܠܢ ܩܪܘܒܐ. ܒܣ ܐܘ ܩܪܘܒܐ، ܐܘ حرب ܒܝܫܐ ܚܕܟܡܐ، ܐܚܢܐ ܡܠܘܓܠܘ. ܐܩ ܩܛܪ̈ܐ ܕܝܕܢ ܓܘܝܐ ܙܕ ܡܘ ܡܕܐ ܒܠܟܐ ܕܗܘܢ ܒܪܘܝܐ. Okay، ܒܪܘܝܐ ܣܬܐ ܒܥܝܘܐ ܕܡܐ ܩܝܡܝ ܥܘܪܩܠܐ ܘܬܘܩܠܘܬܐ ܒܘ ܕܪܒܐ. ܒܣ ܐܩ ܩܛܪ̈ܐ ܓܘܝܐ ܗܠ ܐܕܝܘܡ ܒܩܢܥܐ ܕܝܝ ܕܟܝܬܘ ܐܚܢܐ ܡܠܘܓܠܢܐ. ܐܩ ܩܛܪ̈ܐ ܕܝܕܢ، ܐܝܢܐ ܩܕ ܫܘܪܝܢܐ ܐܩ ܩܛܪ̈ܢܝ ܘܥܡ̈ܐ ܕܝܕܢ، ܟܝܬܠܗ ܡܟܢܘܬܐ، ܟܝܬܠܗ ܣܦܩܘܬܐ ܕܩܕܪ ܒܘܢܐ، ܒܘܪܐ، ܓܒܠ، ܚܠܩ ܡܕܘܢܐ ܕܡܥܠܢ ܐܘ ܪܝܫܐ ܒܘ ܓܘ ܣܘܝܕܘܝܐ ܐܕܝܘܡ. ܦܐ ܗܢܝ ܝܢܐ، ܐܘ ܩܛܪܐ ܓܘܝܐ ܝܩܘܪ ܡܐ ܟܠܝܗܝ ܝܘ ܟܡܪܢܐ. ܕܐܡܪܢ ܠܟܘ ܓܘ ܩܘܪܝܬܘ ܒܘ ܟܬܘܐ ܣܬܐ ܒܚܙܝܬܘ ܐܢܐ ܟܟܢܐ ܠܘܓܠ ܡܚܬܐ ܠܝ ܒܟܪܘܢܘ ܒܪܫ ܗܟܬܐ ܕܦܝܫܢܐ ܡܕܐ 9، 10 ܝܘܡܐ ܬܡܐ ܩܛܝܥܐ، ܠܐ تلفزيون، ܠܐ ܡܓܠܐ، ܠܐ ܬܡ ܡܕܐ، إنه ممنوع ܕܩܘܪܝܢܐ ܕܚܙܝܢܐ ܡܕܐ. ܘܐܝܢܐ ܩܕ ܢܦܩܢܐ، ܝܥܢܝ ܢܦܩܢܐ ܒܚܝܠܐ إنه ܐܘ ܥܕܐ ܒܡܫܪܐ ܐܘ ܦܘܠܚܢܐ. ܐܘ ܥܕܐ ܟܚܙܝܢܐ ܐܝ ܗܝܡܢܘܬܝ ܕܝ ܐܘ ܥܕܐ ܝܘ ܙܝܕܐ، ܕܩܘܕܪܝܢܐ ܕܣܝܡܝܢܐ ܡܕܐ ܝܥܢܝ. ܦܐ ܐܘ ܡܕܐ ܕܣܡܐ ܡܩܒܠ ܕܝܝ ܠܘܓܠ ܝܥܢܝ، ܠܐ ܩܕܪܝ ܕܡܬܒܪܝ ܐܝ ܗܝܡܢܘܬܝ ܕܝܝ. ܒܣ ܐܘ ܦܘܠܚܢܐ ܐܝ ܐܩ ܩܛܪ̈ܐ ܒܪܘܝܐ ܓܘܝܐ، ܒܣ ܕܐܬܢ ܡܚܘܪ̈ܢܐ ܗܢܐ ܟܘܝܢܐ ܕܡܟܠܠܐ ܐܘ ܦܘܠܚܢܐ ܕܝܝ ܝܥܢܝ. ܒܚܙܝܬܝ ܕܘܟ ܡܢ ܘܝܢܐ ܐܦܐ ܘܕܝܕܘܟ، ܐܝܙܐ ܕܡܬܠܢ ܡܝܢܐ ܐܬ ܚܘܙܬ ܐܘ ܦܘܕܝܕܘܟ ܐܘ ܪܒܐ ܕܣܡ ܠܘܟ ܚܕ. ܐܘ ܦܘܕܝܕܝ ܐܘ ܪܒܐ، ܒܠܟܐ ܗܠ ܐܕܝܘܡ ܣܬܐ ܗܘܟܢܘ، تقريباً ܠܒܝ ܘܦܝܡܝ ܚܝܘ، ܒܠܟܐ ܠܬܢܐ ܦܘܠܝܛܝܩܪܐ، politiker، ܒܡܥܠܝܘ ܥܡܘܩܐ، إنه ܕܟܠܙܡ ܗܘܝܢܐ ܙܕ بدقة ܘܙܗܝܪܐ ܡܐ ܡܕܘܢܢܝ. ܒܣ ܟܬܘܐ ܦܘܕܐ ܐܚܪܢܐ ܣܬܐ دائماً ܕܚܙܐ ܘܝܢܐ ܠܗ ܘܟܝܬܘ ܒܣܝܡܐ ܡܚܡܐ، ܟܡܢܘ ܫܡܥܝܬܘ ܓܠܒܐ ܡܢܝܟܘ ܟܕܥܝܬ ܠܗ. ܢܩܐ ܐܡܪܠܗ ܠܝ ܒܘ ܙܒܢܐ ܕܟܬܘܐ مشاكلܢܝ، ܐܡܘ ܫܘܒܐ ܓܒܪܝܐܝܠ، ܐܘ ܦܘܕܐ ܕܝܕܘܟ ܝܘ. ܐܝܢܐ ܩܐ ܐܡܪܠܗ ܠܝ ܐܘ ܦܘܕܐ ܕܝܕܘܟ ܝܘ، ܘܐܚܬܝ ܡܘܝܬ ܘܝܢܐ ܡܕܐ ܡܗܢܐ ܘܝܢܐ ܠܗ ܩܪܥܝܬܝ ܒܣܝܡܐ. ܐܝܢܐ ܡܐ ܟܡܬ ܠܝ إنه ܐܘ ܦܘܕܐ ܕܝܕܘܟ ܝܘ. ܟܡܘ ܐܘ ܩܛܪܐ ܕܝܕܘܟ. ܗܬ ܟܚܝܪܬ ܒܥܝܢܐ ܕܟܚܝܪܬ ܒܪܘܚܘܟ، ܟܚܝܪܬ ܒܚܪ̈ܢܐ ܟܠܝܗܝ ܒܥܝܢܝ ܡܕܐ، ܘܗܪܟܐ ܝܘ ܩܛܪܐ ܕܝܕܘܟ ܐܘ ܪܒܐ. ܘܒܠܟܐ ܗܠ ܐܕܝܘܡ ܗܘܟܢܘ. ܘܚܕ ܩܘܪܐ ܘܟܬܘ ܐܝܙܐ ܓܕܒܥܬ ܡܘܝܬ ܡܕܐ ܝܘܠܦܢܘ ܚܐ ܡܘܟܬܘܢܘ ܡܢ ܓܕܒܥܬ ܡܘܝܬ. ܐܢܐ ܟܡܪܢܐ ܐܘ ܣܘܝܕ ܡܢ ܟܠ ܦܠܘܣܘܠܐ ܝܠܢ ܡܟܢܘܬܐ ܓܠܒܐ ܪܒܬܐ، ܢܩܘܬܐ ܓܠܒܐ ܟܚܝܪܝܢܐ ܒܐܢ ܐܬܪ̈ܘܬܐ ܕܐܬܝܢܐ ܡܢܝܗܝ ܡܢ ܟܠ ܦܠܘܣ ܠܝܒܢ ܡܫܒܗܝܢܐ ܐܘ ܣܘܝܕ ܠܐܢ ܐܬܪ̈ܘܬܢܝ ܕܠܬ ܘܝܢܐ ܕܝܡܘܩܪܛܝܐ ܕܐܬܝܢܐ ܡܢܝܗܝ، ܐܘ ظلم، ܐܝ تعدي ܘܐܡ ܡܕܘܢܢܝ ܬܡܐ ܪܒܬܪ ܘܝܢܐ. ܒܣ ܓܠܙܡ ܕܗܘܝܢܐ دائماً ܙܗܝܪ̈ܐ، تقريباً ܕܗܘܝܠܢ ܬܚܘܡܐ إنه ܡܩܐ ܝܘ ܟܝܒܢ ܕܕܝܫܝܢܐ، ܡܩܐ ܟܝܒܢ ܕܙܢܐ لقدام ܝܥܢܝ. ܟܡܢܘ ܗܢܝ ܡܕܘܢܐ ܡܗܘܡܢ̈ܐ إنه ܚܐ ܕܡܘܝܕܐ بعين الاعتبار ܕܒܠܐ ܝܩܪܐ ܝܥܢܝ. ܦܘܕܝ ܓܠܒܐ ܡܠܦܢܘ، ܒܣ ܩܘܪܝܢܘ ܠܟܘ ܦܬܓܡܐ ܟܪܝܘ ܡܘܟܬܘ ܚܕ ܗܘܟܐ ܚܒܪܐ ܚܪܘܝܐ. ܒܚܪܝܬܘ ܟܬܘܐ ܗܘܟܐ: Varför har den assyriska rörelsen kört fast? Frågetecken. Utifrån mina egna erfarenheter vill jag påstå, den som lyckas diagnostisera assyriernas sjukdom och presentera ett botemedel, han eller hon förtjänar utan tvekan ett Nobelpris i medicin.